እሊ ኩሉ ደቅብ ምን ሰባተተ ወኤማና ቱ። ወለተ ድንግለይት ለፈርዳት ሀፈ፣ ወለተ ሾክል ናይ ግሩም ለአውሳፋታ። ሰገን ወለት ቡራይ ማስየት እቃባታ፣ ኢተንጎገ እሸኪ ኩየት ሰመርሃታ፣ ኢትትባጠረ ጣፍያት እግል ትሰማ ከልመታ። እንደ አተሰለት፣ ሕልምዬ አማን ገብአ እግልዬ ወምን ጃምዐት ሸሃደት ቢክላርዮስ ነስአኮ። ዶል ቴለተኒ፣ ብዘሕ አትዋየንኮ ወለአወለይት ፈርሐተ እበ ትበሽረኒ ክም ህሌት ተአከድኮ። እተ ዶል ለሀ ክልመት ይአፍገርኮ። ወስኒን ግረ እንደ አቅበልኮ ለህተ ሐልፈት እቡ ቴለል ስዱድ ወመጺጸት፣ ስሙድ ወሰባተት፣ ወለሳደፈየ መሻክል ወተሐድያት እንዴ እትፋቀድ፣ እሊ ኩሉ እንዴ ተዐዴት፣ ምን ጃምዐት ትከረጀት እቤ፣ ለዲብ ልብዬ እንዴ አቆረ ድፉን ለዐለ ተእሪከ እንዴ አትዋይን። ዮም እብ ዝሁር እብራሂም ጅሜዕ እግል እክተብ እግልኩም ቱ። ወለት ሙዕተቀል እስታዝ እብራሂም ጅሜዕ ሓምድ፣ ወሕት ሙዕተቀል ዐብደልወሃብ እብራሂም ጅሜዕ፣ ለገበይ ረያም ካተረት ዝሁር። እብለ እም አጀኒት እንዴ ገብአት ዲብ ተርብየቶም፣ ወበ ካልእ እንክር ደረሰይት ጃምዐት ወሸቃሊት ዲብ መርከዝ ዓፍየት እት ኖርወይ እግል ብዙሕ ሳዐት ትሸቅል ዐለት። ከዮም እብ ሰበታ ወዓይላታ ሑዴታይ እግል እበል ቱ። እለ ቅሰት እላ ናይ ፈብረከት እንዴ ኢትገብእ፣ እግል ስኒን እት ዝክርያቼ ትነብር ለዐለት ቅሰት አማን ተ። ለቅሰት ክእነ ተአነብት። ሼክ ሙሰ ረቢ ልርሐሞ፣ እት ምስጅድ ዐቢ ናይ ከረን እግል ሰላት አመቅረብ ዶል አዘነ፣ ወምስል ዕውድዋድ ማሲ ምድር እበ ሽባክ ጽልመት ዶል ሸበተ፣ ክመ እዩዳ ስካብ ገርበ እበ። ዲበ ጽልመት ትክአኑን ናይ ወርሕ ዲሰምበር ሰነት 1974፣ አክራን ክምሰል ሰምዐት ዲብ እንቱ፣ ሚ ጀረ ሀላ እግል ተአምር ክምሰል አተናሴት ወትሻበበት፣ ብነ ቤቶም ክርዱን ዲብ እንቱ ክምሰል ርኤቱ፣ ሰብ ደሐን ክምሰል ኢኮን ተአከደት። ክብ ድንጋጽ በራይት ገብአት። እግልሚ፣ ጃርብ ጋልብ ቱ። እሎም ለቤት ክርዱናም ለዐለው ሰብ እኪት ዐሳክር መሰልሒን ቶም። ዐቢለ ቤት ዐብደልወሃብ እንዴ ገለው፣ አስክ ለኢተአመረት አካን ጌለለው። ዐብደልወሃብ ሴምዳያ፣ ጌምያያ ወትንክበ ጋብእ ለዐለ ሌጠ እንዴ ኢገብእ፣ እብ ዕምር ንኡሽ ምንመ ዐለ፣ አካን ሑ ዐቢ ወአብ እንዴ ገብአ፣ ገሌታይ ነባሪ ወአክላቅ ናይላ እት ወርሕ አብሪል ሰነት 1992 ስጁን ለዐለ ዋልዳ ዳብእ ለዐለ። ለዶል ለሀ ነኣይሽ ወክእነ መስል ነሳይብ እግል ልትሐመሎ ተጅርበት ሐያቶም ሕድድት ሰበት ዐለት፣ እግል ልክሆለ ኢቀድረው። ከስኒን እት ዐዛብ ወግሀይ ሐለፈው። ምን ክትር ፈርሀት ዛይደት፣ ደርበት ቀልብ ናይ ሙኒረ ሕታ፣ በህረሮት፣ ብካይ ወፈርሀት ዛይደት ዲበ ሑሀ ለንኡሽ፣ ናይላ ዳፍአት ነብር ለዐለት ቤት ዐድ እስታዝ እብራሂም ጅምዕ ሓምድ ዋከት ገብአት። ለእም ላኪን ምን ጽባብሐ፣ ምስል እሊ ሕክም ዛልም እት ሐርብ አትየት ክምሰል ህሌት ሰበት ተአከደት፣ እት ቀደሜሃ ሳልስ ለአለቦም ክልኦት ሕርያን ከሬት። እብ ውላዳ ወዋልዳ እግል ልትፈረጆ እላ፣ እብ እሳት አኖካይ እንዴ ትትማዴ፣ ምስተቅበል አጀኒታ እንዴ ደመረት እት ጽልመት እግል ትንበር፣ አው ህዬ አጀኒታ እንዴ ጀምዐት ወሐቅፈት ምስተቅብሎም እግል ልብነው ወቀደም አባይ ወፈታይ ዐድ እግል ልግብኦ። ሐናን ሕታ እት መሸንገላ ዐባይ መስኡልየት ክሪት ክምሰል ህሌት ተአከደት። ወእት ረቢሃ እንዴ ትወከለት እግል ትሽቄ አስክ ካርጅ ሳፈረት። ዝሁር መንበረት ከረበ ሓለፈት። ክምለ ገብአ ልግበእ ዲብ እለ እድንየ ለልትከለቅ ጅነ፣ አቡሃ እንዴ ልስዕመ ወጣስሰ፣ ዲብ ሕቅፍ ዋልዳ እግል ተአጽብሕ ወተአምሴ፣ ወረሐመት ወደፍአት ዐብደልወሃብ ሑሃ እግል ትርከብ ዐለት እላ። ግሪዝ እት ህሌት ህዬ፣ ብዕደት ዐዛብ ወመጺጸት ዐረየ እባ። ሐቆ 8 ሰነት ምን እቅትጣፍ ዋልዳያ ወሐቆ 5 ሰነት ምን እቅትጣፍ ዐብደልወሃብ፣ ካልድ ሑሃ ትወፋ። ዝሁር ምን እለ ሐዘን እሊ ወእለ መጺጸት እለ እንዴ ኢትፈግር፣ ሐቆ ሰነት ምን ወፋት ካልድ ሑሃ ምኒረ ሕተ ትወፌት። ረቢ ልርሐሞም። እሊ ውጃዕ እሊ ዝሁር ክሂሉ አቤት። ለምን ከርስ ለአነድደ ለዐለ ሐዘን እግል ትክህሉ ሰበት ኢቀድረት፣ በነ እንዴ ትፈንቴት እግል ትንበር ሐሬት። ሐውከ ውላድ እምከ ምስልከ ለዐበው ወምስልከ ለጠበው፣ ምስል ለአጥዐምኩም ወአምረርኩም ወንእሸትኩም ምስል ተሓልፎ ለህሌኩም፣ አመተ ኢተአመረት እሞት ዶል ልትፈንተውከ፣ ምን እለ ለትአኬ ወለትመርር አለቡ። ሞት እሞተ ህዬ ሞት ገሀይ ወሰድመት ናይላ ምክራዮም ለኢተአመረት አቡ ወልዱ። ዝሁር ደንጎባ ለዕምር ንእሽነታ ወዝክርያት ግቢእ ወመጺጸት ለሐድገት እቱ ሽፍራ እንዴ ጠለቀት፣ ገበይ ዐለዮት ማጤት ወሱዳን አቴት። እሱዳንመ ምን ገብእ ምን ስድት ይአባሬት። ክመ እት መዲነት ከረን ምን ንእሻ ሳድፈ ለዐላ ብዙሕ ተሐድያት፣ ክርበት ወመራር ወለትመረረ ዋጅሀያሀ። እትለ ክርበት እለ ትሌት ወአርድ ወሰማ ምን አፍ ሾመት ጫብብ እተ ዲብ እንቱ፣ ምስል ሻብ እድሪስ ተአመረት። እድሪስ ልብ አደቡ ወአክላቁ ለልትሐሬ ሻብ ህቱ ፈተያ። ወሐቆ እላ፣ ምን ሐዲስ ኖር ሐያታ እግል ልብረህ አንበታ። ሻብ እድሪስ ምን መዲነት አፍዐበት። እድሪስ ክምሰል ረአያ ሰኒ ዐጅበቱ፣ ወሐዞቱ እንዴ ገብአት እም አጀኒቱ እግል ትግበእ ተምና። እባሁ ህዬ እንዴ ኢልትአኸር ምን ዐዳ እግል ልሕዛያ ቀረራ። ዝሁር ለወቅት ለህይ ደረሳይት ሰነውየት ወምስሉመ እት መድረሰት ፈዳቢት ሰበት ዐለት፣ ወአልሐሰን ሑሃ እት ጃምዐት ሰኒ ሻጥር ሰበት ዐላ፣ እብሊ ጅህድ ናዩ ሕብንት ወክም መሰል ሰኔት ትርእዩ ዐለት። ሐቆ ሰነት ምን ህዳዮም፣ ዝሁር ናፍሳ ክም በዲራ ክም ይህሌት አግረሰት። ዕያደት ጌሰት ወደክቶረት ዐምሳት ህሌኪ ቴለታ። ዝሁር ኸበር ዕምስናሀ እብ ሰብር ወሰኒ ፋርሐት ዲብ እንተ ትከበተቱ። እድሪስ ምን ዝሁር ለኸበር ክምሰል ሰምዐ፣ ክልኢቶም ፈርሐቶም ዝያድ ፈርሐት ወሰከታ። ዝሁር ሰዳይት ወረሐመት ምን እድሪስ ፈታያ ወበዐል ቤታ ክምሰል ረክበት ህዬ፣ ዝያድ እብ ራሐት ደሚር አግረሰት። ወለት በከረው ወሙኒራ ሰመዋ። ሙኒራ ስሜት መርሑመይት ሕታ ለዲብ መዲነት ከረን ትወፌት ታ። ክልኦት ሖል ሐልፈው ወሙኒራ ዐቤት። ሐቆ እለ ዝሁር ወወለተ ሙኒራ ገበይ ዐለዮት ማጠያ። አቤ፣ ዐለዮ ምን ምፍጋራ አስክ ምውዳቃ፣ እብ ገበይ በሐር አልሙተወስጥ ለጀልበት ምን ኩሉ ፊአት ምጅተመዓት፣ አንስ እብ አጀኒቱ፣ አስክ አግሩዝ ሀም ለአለቡ እንዴ ኢተርፍ፣ መርዒ፣ ደነግል፣ ሸባባት፣ ሐካይም፣ ሙደርሲን ወደረሰ። ዝሁር ምስል ወላተ ሙኒራ፣ ዲበ ጀልበት ንኢሽ ምስል አምዋጅ ፍንጌ ሞት ወሐዮት። ከብድለ አምዋጅ ዝሁር እግል ሙኒራ እብ ዕን ረሐመት ዋልዳይት እንዴ ትርእያ፣ ሰኔት ዐህድ እግል ልቅጸራ ትተምኔ፣ ወእብ ደሐኖም እት ቃር ሰላም እግል ልብጽሖ እት ረቢሃ ትደኤ። ለሰፈር ረዪም እት ቀበትለ በሐር ጸላም፣ እብ ጽምእ ወሰፍረ፣ ወእብላ ፈርሀት ወሀመት። ክሎም ለላጅኢን እት ፍንጌ ሞት ወሐዮት እት ህለው፣ ጀልበቶም አግዳም በሐር ኢጣልያ ተዐሮሬት። ዝሁር ወወላታ ሰኒ ትዕባት ወድዊራት እት ህለያ፣ ሐቆ እያም ኢጣልያ አተያ። ለላጅኢን እብ ሰላሞም ክምሰል አተው፣ እገር አሕድ ዲብ ካይዶ ትከረው ወረቢሆም ሐመደው። አዜመ ዝሁር ወሙኒራ እምብዕ ፈርሐት ወሰፈላል እንዴ ትዘሬ ምነን፣ አማተ ለዐለያ ነርዌጅ በጽሐያ። ዝሁር ነርዌጅ ክምሰል በጽሐት እድንያ እብ እንቅራረ ገብአት ዲባ። እሊ ህዬ እባ ምን ሽርጠት ኖርዌጅ ለመጽአየ ከበር ቱ። እንቲ ሱዳንየት እንቲ ዲብ ኢኮን ኤረትርየት ይእንቲ ለልብል ከበር ሰኒ መሪር ወሕፉን። ዲብ ነርዌጅ ህዬ ዐዛባ ወተዐባ ምን እለ ለአነብት። እንደ አስተርሐት ምስል በዐል ቤተ እድሪስ ወወለቶም ሙኒራ እግል ልንበሮ ለዐለት እላ ሰእየት ባበ ደብአት። ሰኒ ዳየገት ወሰእየት በትከት። ግድም መንበረት ዲብ ነርዌጅ ይህሌት እግልዬ፣ ከላስ፣ ለአጭሮረ ለዐላ ጭሖታይ ቃስን ለሀለ መስል እት ትብል፣ ምን ሐዲስ እት በሐር ህመት ሐምበሰት። እትሊ ህሙም እሊ ዲብ ህሌት፣ ነፈር ሰኒ ሃዲእ ለለሐተሓጥራ ወለለአዳፍአ ዲብ ትተምኔ፣ ረቢ ልርሐማ። እትሳል ምን ዋልዳይታ እም ዐብደልወሃብ መጽአያ። እሊ ህዬ እግል ትደዔ እላ፣ ወእሊ ምን ሕኩመት ነርዌጅ ሱዱፈ ለሀላ ረቢ እግል ለአቅልሉ እግላ እንዴ ትቤ ቱ። ዝሁር እት ነርዌጅ እቃመት እግል ትርከብ ኩሉ ለአግቡይ ጀረበት። ምን ሕኩመት ነርዌጅ እቃመት እግል ትትሀየብ ወዲብ ነርዌጅ እግል ትንበር እግል ልሰመሕ ሀለ ለልብል ኩሉ አግቡይ ዳብአ። አቤ፣ አምበል እቃመት እት ነርዌጅ እግል ክምሰል ኢልትነበር ኩሉ ለለአምረ አማን ታ። ቀሊል ኢኮን፣ አምበል እቃመት እግል ትንበር። ላሊ ምድር ምን ምስካበ ቦሊስ እንደ መጽአው ምን ገልዋ፣ ምን ግለት ተክርያ? ዲብ እሊ አርድ እሊ አምበል ምን ክም እንተ ለለአትአምር ውራቅ እስባታት እግል ልትነበር ምስተሒል ቱ። እብ ቃኑን ሐታ አምዕል ምን ነርዌጅ አስክ ሱዳን እግል ልዳጎናቱ ለትብል ናይ ደንጎበ መርሐለትመ ብጽሕት ዐለት። ላኪን፣ ፈድል ረቢ ወለ ኢተሀንቀልቅል ሒለታ፣ እሊ ኩሉ እት ቀደሜሃ እርደት ወለ ኢልትዐረግ መስል ለዐለ ደብር እብ ፈሀም ወተሐዲ ዋጅሀቱ። እሊ ህዬ ረዪም እንደ አንጸረት፣ መርበያ እንደ ሐደደት፣ ምስተቅበል አጀኒተ እግል ኢልትደመር ወሕልመ አማን እግል ልግበእ ሰብተት ወኤማን ወሰብር ተዐንደቀት። እላተ ዝሁር ዮም እት ረቢሃ እንደ ትወከለት ወዲብ መቅደረተ እንደ ደምነት፣ እብ ሐተ ሰድር ትበገሰት። ሙተአክደት ዐለት። ነጃሕ ዲብ ተዕሊም ክብት ናይ ኦሮት ክም ኢኮን። ዝሁር ሰልም ዐውቴ እቡ እንዴ ዐርገት፣ ረሽመት በጽሐት ወሰእየት እግለ ተዕሊም አንሳይት ለኢለአትናይት ምጅተማዕ ጋብአት ህሌት። እት ደንጎበ ሕልም አማን ገብአ። እትሊ ናጅሕ እሊ ወእሊ ሕልም እሊ፣ እድሪስ በዐል ቤታ ሐዞት ዛይደት ዐለት እሉ። እድሪስ እግል ዝሁር እት ኩሉ ለሳደፈየ ተሐድያት ሰደየ ወትንክበ ገብአ እላ። ዝሁር ምን አስበረት ወአጅተሀደት፣ ምስል ሸሃደት ቤክላርዮስ ጀዋዝ ነርዌጅ እስትልምት ህሌት። እሊ ህዬ ምን ኤማና ሰባተተ ወደቅባ ቱ። እት ደንጎበ፣ ቅሰት ዝሁር ድግም አው ሐካኪቶ ሌጠ ኢኮን፣ ክእንደ ሰምዐናሀ ለነአመሽሽ ምነ። ለቅሰት ሊከ እግል ኩሎም አበው፣ አብእስ ወሐው እግል አንሳይት ዔጻት ወትንከበ ለገብኦ ዐባይ ርሳለት ወአህዳፍ ለጻውረት ህሌት። እግልሚ፣ አንሳይት አሳስ ዓይለት ወምጅተማዕ ተ፣ ወአንሳይት ወጠን በኔ ወዲብ ሐዳራት ምጅተማዕ አሰር ሰኒ ተሐድግ። ሹክረን። አልአሚን አብኬር።